ฮัลโหลอารมณ์แม่หมิงลาบะทีนี้มารอดิเชกะญาม่าซาเสระกะวิทุเมียจางโกตะตะมะเรนตินยูฮองซาอုတ်เถกะกงไดตอมีขุยจางโกเปาะเปาะตอบามะเกดาโซยิงดิเชโรซาเมนาซาโกโกจีจามะกงไดตอมีขุยตูอะบาซะเลโซรอตันนี่เบดาซะผิดเดดีกงไดตอมีขุยแท้มาบาเรอะจางยิงเนี่ยบาผิดมะเลโซราติยะอองโนดิเชโรตะคาอุดุๆผัดจีจามะเนาะเกดาโซยิงซะจามะလွန်လည်ပြီးသောအခါချင်းသိန်းနှင့်နွားလာတို့သည်အလွန်ချစ်ကြည်သောမိတ်ဆွေခင်မုန်းဖွဲ၍နေကြသည်ကိုမောက်ဆိုမြင်လေအထူးအဆန်းအနေနှင့်မင်းအားလျှောက်၏မင်းကလည်းအချင်းမို့ဆိုထိုချင်းသိန်းနှင့်အုတ်တပတ်နှစ်ဦးတွင်သုံးယောက်မြောက်သောအဖော်ဖြစ်ပေါ်လာအံ့ထိုအဖော်သည်ဂုံးတိုက်၍ချင်းသိန်းနှင့်နွားတို့ကိုဘေးဖြစ်စေလိမ့်မည်ထို့ကြောင့်သုံးယောက်မြောက်အဖော်ကိုမြင်လေငါအားလျှောက်အံ့ရှောက်လန်းဟုဆို၏မဟုတ်ဆိုလည်းမကြမီပင်မြေခွေးတစ်ကောင်ရောက်နေသည်ကိုမြင်လေလင်မင်းအားတွားလျှောက်ရှောက်၏ထို့သို့တွားလျှောက်နေစဉ်အတွင်မြေခွေးသည်ငါကအသားမျိုးစုံစားဘူးပြီးချင်းသိန်းသားနှင့်နွားလာသားတို့သာမစားဘူးသေးစားရအောင်ကြံအံ့ဟုချင်းသိန်းအားနွားသည်ဤသို့ဤသို့ဆို၏ဟူ၍၎င်းနွားအားချင်းသိန်းသည်ဤသို့ဤသို့ဆို၍ဟူ၍၎င်းတလဲစီချောပစ်ဂုံတိုက်လေရာမကြမီပင်အချစ်ပြဲ့ကြ၍တိုက်ခိုက်သိမ်းဆုံးကြလေ၏ထိုအခါမြေခွေးသည်ရှင်လန်းဝမ်းမြောက်စွာနှင့်ချင်းသိန်းသားကိုတလဲနွားသားကိုတလဲစား၍နေလေ၏မုတ်ဆိုလျှောက်သည်ကိုမင်းစည်းကြတော့အချင်းမုတ်ဆိုငါတို့သည်ချင်းသိန်းနှင့်နွားတို့ပျက်စီးသည်ကိုမြင်ရတော့မည်တွား၍ကြည်ကြကုန်အံ့ဟုယထာနှင့်လာရောက်ရာထင်သည့်အတိုင်းတွေ့ရှိမှမင်းသည်ယထာထင်အားအောက်ပါအတိုင်းဆိုပေ၏ยะทาเรตินชุจิจิบาลอฉินเต้นเนนวาโรติอโลฉิขินจาอีโตเลมีคว้ออีกงสกาจาเตเจเป็ดสีจาเลเลบีกงสกาติตันแยกแกโตเมอฉินจิงโกဖြတ်တက်อีกงสกาโกယုံတော်သူတို့ติเป็ดสียาอีမယုံတော်သူတို့ติฉันตายายาฮูဆိုပြီးတော့နောက်ฉินเต้อีเลซันအရေးခြေတဲ့လက်တဲ့အဆွဲတို့ကိုယူ၍နန်းတော်သို့ပြန်လေသည်ဒါကတော့ပုံမြင်လေးရတော့ဒါပဲပေါ့နော်ဒီပုံမြင်လေးမှာအမတီချယ်တို့ဘာရလဲဆိုတော့ပုံမြင်လေးကိုအကြီးချုပ်ပြန်ပြောရမယ်ဆိုရင်ပေါ့နော်တခါတော့တဲ့ချက်သိန်းနဲ့နွားတို့ကအလွန်ချစ်ခင်ကြတဲ့မိတ်ဆွေဖြစ်တယ်တဲ့ဒါပေမဲ့အဲအဲ့လိုမျိုးအရဲချစ်ခင်တာသူတို့ကွာပုံမှန်အတိုင်းဆိုရင်ချစ်သေးတဲ့နွားကမတည့်ဘူးလေချစ်သေးရအသားစားတဲ့ကွာဆိုတော့နွားကိုတည့်မှလားအမဲလိုက်တယ်ပေါ့နော်ဒါပေမဲ့ဒီတစ်ခေါက်ကကြတော့ချစ်သေးတဲ့နွားတွေကအရန်ချစ်ခင်ကြတဲ့မိတ်ဆွေခင်ပိုးတွေဖြစ်တယ်ပေါ့နော်အဲ့ဒါကိုမုတ်ဆိုကမြင်းပြီးတော့အလောကထူးဆန်းသွားရယ်ကွာဟာပုံမှန်အတိုင်းဆိုတက်ဖြတ်နေကြတယ်ဒီတစ်ခေါက်ဒီဟာကြတော့ဘာဖြစ်လို့ချစ်ခင်နေကြရလဲပေါ့ဆိုပြီးတော့မုတ်ဆိုကနေပြီးတော့အဲ့သူတို့မင်းကြီးကိုရှောက်တယ်တဲ့အဲ့ခါမင်းကြီးကဘာပြောလဲဆိုတော့အမုတ်ဆိုဒီချင်းသိန်းနဲ့နွားလာတို့ကနှစ်ယောက်တည်းဆိုရင်ချစ်နေရဟုတ်ပြီပေါ့ဒါပေမဲ့အကယ်၍သူတို့မှာ၃ယောက်မြောက်အဖို့ဖြစ်လာရင်ဖြစ်ပေါ်လာလိမ့်မယ်ဖြစ်လာခဲ့ငါ့ကိုလာပြောတဲ့အဲ့ဒါနဲ့သူကဘာဖြစ်လို့လာပြောခိုင်းလဲဆိုတော့အဲ့အဖို့ကပေါ့နော်ချင်းသိန်းနဲ့နွားတို့စိတ်ဝမ်းကွဲအောင်လုပ်လိမ့်မယ်တဲ့အဲ့ဒါကြောင့်မလို့အဲ့လိုမျိုးနောက်၃ယောက်မြတ်အဖော်တွေ့ရင်ပေါ့ငါ့ကိုလာပြောတယ်အဲ့ဒါနဲ့မဟုတ်ဆိုလဲပေါ့နော်မကြောက်နည်းနည်းလေးဘယ်လိုပြအချိန်နည်းနည်းကြာတဲ့အခါကြမှာပေါ့နော်မဟုတ်ဆိုကလည်းအဲ့နွားနဲ့ချင်သေးတို့ရဲ့ရှားမှာညီခွေးတစ်ကောင်ရောက်နေတယ်ကိုတွေ့ပြီးတော့ဟာမင်းကြီးပြောတာမှန်ပါလားဆိုပြီးတော့မင်းကြီးရှို့အញ្ញံပြေးပြီးတော့ရှောက်တယ်တဲ့အဲ့လိုရှောက်နေစင်မှာပဲတွားပြီးတော့ရှောက်နေစင်အတော်တွေမှာညီခွေးကတော့တွေ့ရသူဒီတိုင်းဆိုရင်သူကကွာနွားသားလဲစားရမှာမဟုတ်ဘာဖြစ်လို့ဆိုတော့ခန္ဓာကိုယ်ကြီးမဲ့ရှင်ကြီးလေဟုတ်တယ်မလားမြေခွေးရတေးသေးလေးအဲ့လိုမျိုးဆိုတော့မြေခွေးနွားသားလဲစားရမှာမဟုတ်တလို့ချင်းတိတ်တာဆိုပိုဆိုးသိရမှာလားအဲ့ဒါကြောင့်မလို့သူကတွေးလိုက်တယ်အော်ငါအသားမျိုးစုံစားဖို့ပြီဒါပေမဲ့ तू နွားသားနဲ့ချင်းတိတ်တာ तू စားသေးဘူးမစားဘူးသေးဘူးပေါ့နော်ဒါကြောင့် तू ကစားရအောင် तू ဘယ်လိုကြမ်းမလဲဆိုပြီးသူကအကြံစီထောက်မြေခွေးဆိုတာကွာ
ปมีอซ่ซ่มาเดียก้าวจิตเซเลยเดียบ่เนาะเอาบลูบี้มเนี่ยที่เชรู้ส่วนยิ่งเราว่าจะยอดได้ตัวมีคุยมาเออเราไม่ขอใจลิเขาเดามาละเราว่าก้าวจิตเซเลยตัวมีคุยลูกขอไอ้จังหวะมีคุยอะไรเราไม่ก้าวจิตเซเลยเจนิวเจนี่เลยไอ้ร้านเนี่ยตัวบลูเจนเลยสุดหรอหนูเช่นได้ชีตัวบล็อกเฮ้ยเช่นได้ยี่เนี่ยหนูบลูมิวเปียร์อะหนูอะไรเนี่ยบลูมิวเออบลูมิวตีมาละเออบลูมิวหนูชีตัวเปียร์นั่นเลยเช่นได้ยี่เนี่ยบลูมิวเปียร์อะบลูมิวเปียร์อะสูบล็อกตัวเจ้าบลูเปียร์ไหมอามารู้ที่เชื่อรู้ที่รู้สกัดได้เปียร์ไปสวยน่ะเพชรชนปองจะมั่งเออบลูมิวเลยเราอันนี้ตัวจะเล่นสิโอคงได้เปียร์ไปก็ไม่จ้าไม่เนาะบลูมิวได้ดามยาเลยเนาะบลูเปียร์ไหมเจ้าสาวหนังมากว่าชีได้สาระเนี่ยไอ้เจ้าสาวผิวจะดีเอาไปเขาเดินมาละแล้วมีบอกว่าเขาได้ดำเนี่ยอะไรเนาะฮะอันนี้ตัวเทียมเนี่ยรวยไปแล้วมองดีอะไรผิดตัวไปแล้วแต่ใครนิ่งเอาดูรู้มีเปลี่ยวแค่อะไรเพราะว่าเลยนี่แหละเงาดูรู้มีเปลี่ยวแค่อะไรสุดแล้วแล้วได้ใครเนี่ยไปเนี่ยเอาสารวัตรตีว่าเออตีว่าได้ใครจ้าหรอมีคุยอะไรเปล่าเชียวนะตู้ถ้าตู้จะเอาเงินตัวอะไรตู้จะเอาเงินตัวอะไรตัวเช่นได้ตาลิ้วแต่เลยสาเลยนัวดาวแต่เลยสาเลยตัวเปล่าเนี่ยไอ้ร้านเนี่ยมอสูเช่าได้好มีจี้จ้าได้คำไอ้เช่นมอสูเช่นได้เนี่ยนัวรู้เปล่าสิเนี่ยนัวรู้มีอะไรเช่นได้เนี่ยนัวเลยเช่นสายวันก่อนเนี่ยนัวรู้มีอะไรไหมท้ายช่างมึงนัวรู้มีตัวจี้จ้าไหมสูบีตัวเยท้าเนี่ยทั่วแล้วยะถาบ่ยောက်เดยะถาไอ้ยะถาเนี่ยถั่วลาไปแล้วไอ้ยောက်เดอะคามาบ่เนาะตูเทนเนี่ยอะตันโอ้ตุ่ยเดอะคามาตูอ่ะยะถาเดก็บ่เปล่าเลยสรอกยะถาเดมีจี้จี้ฉิไต้เนี่ยนัวรู้อ่ะยังฉิกขึ้นจ่ายได้แม้หนีควยะกုံสกาโอ้ยုံจีได้อะตั่วจังตูรู้อ่ะเตจีเป็ดซีจากုံเด้ถ้าจังหนีกုံสกาบ่เนาะตันเหยกแก้ตุตันเหยกโหลเว้ยตันเหยกสรอกหลุดยามถ้าป้องจะไม่กว่ายังชวนถ่ายเลยอะไรไม่บอกแต่เนี่ยหลุดไปเลยไม่สวยชิ้นชิ้นโอ้พี่สีเด็ดเด็ดพี่หลอกกงสักเขาอยู่เนี่ยอัดด้วยอยู่เนี่ยตูดีอยู่เนี่ยอัดด้วยจากตูดว่าพี่สียาเลยบ่เนาะไม่อยู่เนี่ยตูดีอะฉันตายเลยกงสักเขาสุดแล้วนี่อะไรมาเสียกว่าหลุดยามเลยป้องวันเจ้าพ่อสีได้มากงสักเขาสุดเสียแล้วกงสักเขาเปลี่ยนเลยตูดสุดแล้วเสียถ้ากูกูอะกูกูไรก็ละแข่งอาเมสกาลาละมาแข่งอาเมสกาลาตูบอกเราหอบละหอบละสอถ้ากูอยากโอนเอาเนี่ยสิ่งจริงส่งเพื่อใจอะไรกว่าฮะตูบอกแต่เมื่อกูอยู่นิวฮูรัวเปล่าเฮ้ฮะนิวดีรัวเปล่าเฮ้อะไรอยู่ไล่เปล่าอยู่นี่จะเอาเมื่อกว่าตัวลาเปล่าอ๋อหอบละเอออะไรน่าท้องละพี่เจ้าตัวจริงดีรัวง้อดีรัวเปล่าละไอ้ลูกปองตาแดงเนี่ยไอ้ลูกสีทานเนี่ยเปล่าเสียจริงดีรัวกูเปล่าละหอบละเอออะไรอยู่วะအကယ်၍ကိုကအဲ့ကုန်းစကားကိုယုံခဲ့မယ်ဆိုရင်တစ်ဖက်ကလူကကိုပေါ်ကောင်းတဲ့သူဆိုရင်ကိုတငယ်ချင်းကောင်းဆုံးရှုံးရမယ်တစ်ဖက်ကလူကကိုပေါ်အနစ်နာခံတဲ့သူဆိုရင်ကိုကလောကအမှားကြီးမှားသွားမယ်ကွာအဲ့လိုမျိုးပေါ့နော်မယုံဘဲနဲ့ကိုကဒီတိုင်းကိုအလောက်ကိုကိုဟာကိုဆက်လုပ်မယ်သူတို့ကုန်းစကားမယုံဘူးဆိုရင်ကိုကအဲ့တငယ်ချင်းနဲ့ကိုရဲ့ကောင်းကျိုးတွေအများကြီးရတယ်ပေါ့နော်အဲ့လိုမျိုးမင်းကြီးရရထားတဲ့ကိုဆုံးမလိုက်တယ်တဲ့အဲ့ဒါကနဲ့နောက်ဆုံးပိတ်ကြတော့ဆုံးမပြီလဲဆုံးမပြီရောမင်းကြီးရချင်းတဲ့ရဲ့လဲဆန်းနေအကြီးကိုနေခြေသေးတွေလက်သေးတွေအဆွဲတွေယူပြီးတော့နန်းတော်ကိုပြန်လေတဲ့တဲ့ကဲဒါဆိုရင်ဒီချေရုပ်ပြောကြမယ်ခေါတိုက်တော်မြေခွေရမြေတိဆက်ဖြစ်တနည်းတဲ့ခေါတိုက်တော်မြေခွေရတန်တိဗေဒာဆက်ဖြစ်တယ်ခေါတိုက်တော်မြေခွေဆက်တွင်မြေသူတို့ပါတနည်းချင်းတဲ့နွားလာမြေခွေမင်းကြီးနဲ့မောက်ဆူတို့ဖြစ်တယ်။ကဲဒါဆိုရင်ဒီချေရိုဒီဂုံးတိုက်တော်မြေခွေရဲ့အချင်းချုပ်ကတစ်ချက်ပြန်ပြောကြမယ်။ဒီချေရိုကဒီလိုမျိုးအချင်းချုပ်ကို gist ထုတ်ပြီးတော့ဖတ်လိုက်တယ်ဆိုရင်အကယ်၍တကယ်တမ်းစောင့်ပွဲမှာကိုရီတကယ်မေ့သွားခင်ကွာ။ဒီအချင်းချုပ်အဓိကအချက်ကိုစဉ်းစားတွေးတောပြီးတော့ထွက်လာရင်ပေါ့နော်။ကိုယ့်ကိုယ်စာကြောင်းစီပြီးရင်းရောအမှတ်ကရတယ်ပေါ့နော်။မရေးတာထက်ဆိုင်ဟုတ်ပြီနော်ကဲအကျေကျောက်စမယ်နော်နွားနဲ့ချင်းတရားချစ်ခင်ရင်းနေကြတယ်အဲ့ဒါကိုမြေမောက်ဆိုကအထူးဆန်းဖြစ်ပြီးတော့မင်းကြီးကိုရှောက်တင်တယ်မင်းကြီးကပြောတယ်နောက်တစ်ခေါက်ပေါ်လာရင်သူ့ကိုအကြောင်းကြောက်ဖို့ပေါ့အဲ့ဒါကနေမြေခွေးပေါ်လာပြီးတော့မြေခွေးပေါ်လာတဲ့ဟာကိုမောက်ဆိုကသွားပြီးတော့အကြောင်းကြားတယ်အကြောင်းကြားပြီးတဲ့အခါမှာသွားပြီးတော့အကြောင်းကြားတယ်ပေါ့နော်အကြောင်းကြားနေစမှာပဲမြေခွေးကခုန်တိုက်ပြီးတော့နှစ်ခေါက်လုံးအသားကိုစားလိုက်တယ်အဲ့ဒါအကြောင်းမို့မင်းကြီးက
ยาทาเรงบอกเลยคงได้ตัวสกาโกไม่ยอมติ่งยอมติ่งยอมยิ้มจะสีแต่เดี๋ยวสุดเลยจะเอามาเนาะแกถ้าสุดยิ่งที่เชื่อรู้ที่จะบอกลงโกยามเมลูมีอะไรมีบาร์เลยแกถ้าสุดยิ่งคือสิ่งพูดโกตัวจามเองนัวละเอาตบะนัวเอาโกอุจิโดนัวชอบยิ่งคงใจดีถ้าสุดยิ่งที่คือสิ่งตัวเป็นแม่เลยมาม่าเอาหนูจัดเต็มเลยเนาะเข้าไปเนาะนัวละเอาตบะนัวเอาโกอุจิโดนัวชอบยิ่งคงใจดีเข้าไปเนาะแกถ้าสุดยิ่งที่คงใจตัวมีคุยสบายกูยามเมลูมีอะไรมีบาร์เลยเจสุดมาเลย